ເພື່ອປະກາດແຈ້ງເຕືອນຂ່າວສານ ບຸກຄົນອັນຕະລາຍ ກໍຄືນາງສາວທິບພອນ ເພັດຊະລະພົງ ຊື່ຫຼິ້ນຊື່ວ່ານິດເດີ ໄດ້ພົ້ນສະພາບຈາກການມາອາໄສຢູ່ໃນວັດນີ້ແລ້ວ ບໍ່ໄດ້ເປັນແອດມິນເພຈ ບໍ່ໄດ້ເປັນແອດມິນວັດ ທາງວັດໄດ້ຂັບໄລ່ອອກໄປ 2 ອາທິດແລ້ວ. ບໍ່ວ່າເຮົາຊິປະກາດໄປເລ່ຍໄລ ຫຼືຂໍຄວາມຊ່ອຍເຫຼືອໃນເລື່ອງໃດໆກໍຊ່າງ ບໍ່ໄດ້ກ່ຽວກັບທາງວັດແລ້ວເດີ ບໍ່ໄດ້ກ່ຽວກັບສະຖານປະຕິບັດທຳອັນນີ້ແລ້ວ ເພາະວ່າເຂົາມີພຶດຕິກຳຈັ່ງຊີ້ມາໃນຊ່ວງໄລຍະໜຶ່ງ ເຕືອນ ບອກ ໃຫ້ເຫດຜົນ ແຕ່ວ່າບໍ່ຟັງ. ຄົນທີ່ໂດນໄປແລ້ວໃນການໄປຂໍເລ່ຍໄລຈັ່ງຊີ້ ຂະໜາດຄົນສະໜິດຄືຍາຍຝ້າຍກໍຖືກໄປແລ້ວ 5000 ແລ້ວຄົນທີ່ເຂົາແຈ້ງສະລິບມາ ຫຼືວ່າໄດ້ຕິດຕໍ່ມາທາງແອດມິນແຕ້ວກັບແອດມິນນັ້ນເທ່ສອງຄົນ ເຂົາກໍສົ່ງຂໍ້ຄວາມມາໃຫ້ເບິ່ງຢູ່ ບາງຄົນກໍເຈີ 6000 2000 100 200 ກໍວ່າໄປນະ. ຈຶ່ງບອກວ່າ ທິບພອນ ເພັດຊະລະພົງ ອັນນັ້ນ ໄດ້ພົ້ນສະພາບຈາກການກ່ຽວຂ້ອງກັບທາງສະຖານທຳພຸດທະຄາລຸກາລາມແລ້ວເດີ. ຜູ້ໃດຖ້າຍັງຫຼົງເຊື່ອ ຫຼືຍັງມີການໂທໄປ ເຂົາຊິໃຊ້ວິທີການໂທໄປເດີ ບໍ່ແຊ ຄືມັນຊິມີຊ່ວງໄລຍະທີ່ຄົນທີ່ເຂົາມາພັກນີ້ ເຂົາຊິມາຈົດເອົາຊື່ ຈົດເອົາເບີໂທ ແລ້ວເຂົາຊິອອກໄປທຳອີ່ຫຍັງທີ່ເປັນສ່ວນຕົວຂອງເຂົາເດີ. ບາງທີກໍແອບອ້າງກ່ຽວກັບວັດທ່າຊຸງ ປະກາດເຖິງວັດທ່າຊຸງພ້ອມນະ ເປັນບຸກຄົນອັນຕະລາຍແລ້ວເດີ. ບາງທີກໍອ້າງວ່າໄປຢູ່ວັດທ່າຊຸງ ເປັນຜູ້ຈັດການນັ້ນໆນີ້ໆຢູ່ວັດທ່າຊຸງ ເຊິ່ງເຮົາກໍຮູ້ຢູ່ດອກ ວັດທ່າຊຸງກໍດີ ແລະ ທາງວັດທ່າຊຸງກໍພິຈາລະນາເອົາເດີ ກໍໄປທາງນັ້ນກໍດີ ເປັນບຸກຄົນຫຼອກລວງແລ້ວລະນະ. ເຊິ່ງມີພຶດຕິກຳແອບແຝງມາຈັ່ງຊີ້ ເຮົາກໍໃຫ້ໂອກາດເຕືອນມາຕະຫຼອດ. ແຕ່ເກົ່າກ່ອນເຂົາກໍເຄີຍຕິດຕາມຫຼວງພໍ່ມາ 10 ກວ່າປີ ແຕ່ພະຍາຍາມທີ່ຈະໃຫ້ທຳໂຕເປັນຄົນດີນັ້ນແຫຼະ ແຕ່ວ່າກໍບໍ່ຟັງນະ. ຄັ້ງນີ້ຄືຊິເປັນຄັ້ງສຸດທ້າຍລະນະ ບໍ່ມີຄວາມສຳພັນໃດໆອີກນະ ບໍ່ມີຄວາມກ່ຽວຂ້ອງໃດໆອີກເດີ. ເຂົາຊິອ້າງວ່າເປັນລູກຫຼວງພໍ່ມັ້ງ ເຂົາຊິອ້າງວ່າເປັນສິດຫຼວງພໍ່ມັ້ງ ເຂົາຊິອ້າງ ແລະ ຫຼາຍໆຄົນກໍອາດຊິເຄີຍຄຸ້ນຊິນວ່າ ເຂົາເຄີຍມາຢູ່ນີ້ນະ ເຄີຍມາຢູ່ນີ້ ຮູບຮ່າງໜ້າຕາຈັ່ງຊີ້ ເຂົາກະ ພວກຄົນທີ່ກໍເຂົ້າໃຈວ່າເຂົາທຳງານໃຫ້ຫຼວງພໍ່ເດີ. ບັດນີ້ບໍ່ໄດ້ທຳງານອີ່ຫຍັງຫຼວງພໍ່ແລ້ວ ເຂົາອອກໄປຫາປະໂຫຍດ ເຂົາຊິທຳງານໃຜກໍບໍ່ຮູ້ ແຕ່ວ່າຄົນຜູ້ນີ້ເຄີຍຢູ່ນີ້ນະ ແລ້ວກໍໃຫ້ເລີກເຊື່ອໄດ້ແລ້ວເດີ. ໃຫ້ເລີກ ຢ່າງໃດກໍຊ່າງ ເຖິງແມ່ນວ່າການພູດຄຸຍວ່າໃຫ້ເລີກພຶດຕິກຳ ຍັງມີການວ່າຂໍອີກ 2 ວັນເດ້. ປະກາດໄວ້ເດີ ຜູ້ໃດກໍດີ ຕິດຕາມຂ່າວສານອັນນີ້ແດ່. ບຸກຄົນທີ່ເຮົາຊິຊ່ວຍເຫຼືອ ເປັນບຸກຄົນທີ່ມາທຳປະໂຫຍດເພື່ອສາທາລະນະໃນພຸດທະສາສະໜາ ເປັນບຸກຄົນຂອງສົງ ເປັນບຸກຄົນທີ່ທຳປະໂຫຍດເພື່ອຜູ້ອື່ນໄດ້. ແຕ່ວ່ານັ້ນເຂົາບໍ່ໄດ້ທຳປະໂຫຍດເພື່ອຜູ້ອື່ນເດ້ ຈັກບໍ່ຮູ້ໃຜ ແຕ່ວ່ານັ້ນເປັນແຄ່ຄຳອ້າງວ່າເຂົາຊ່ວຍເຫຼືອຄົນນັ້ນຄົນນີ້ ແຕ່ຄົນຜູ້ນັ້ນຈັກຢູ່ໃສເຮົາກໍບໍ່ເຫັນນະ ເຮົາບໍ່ເຫັນ ແລ້ວກໍເປັນ ບໍ່ໄດ້ມາມີການກໍ່ສ້າງສາທາລະນະປະໂຫຍດໃນພຸດທະສາສະໜາຊ້ຳ. ນັ້ນແຫຼະ ຈຶ່ງບອກວ່າປະກາດເດີ ຊື່ຫຼິ້ນຊື່ນິດ ຊື່ຈິງນະ ທິບພອນ ເພັດຊະລະພົງ ໂປຣໄຟລ໌ ບຸນຄືຄວາມສະຫງົບເຢັນ ກໍເປັນຄຳຂອງເຮົານັ້ນແຫຼະ ທີ່ເອົາໄປຕັ້ງໂປຣໄຟລ໌ຕົນເອງ. ແມ່ນເຖິງຊິອ້າງວ່າບໍ່ໄດ້ອ້າງຊື່ຫຼວງພໍ່ ແຕ່ວ່າໃນການເຮົາຄຸຍກັນກັບຄົນທີ່ໂອນເງິນໄປແລ້ວ ກັບຄົນທີ່ໂອນເງິນໄປແລ້ວ ເຂົາບອກວ່າເຂົາອ້າງຫຼວງພໍ່ ເປັນລູກພໍ່ມັ້ງ ຕິດຕາມຫຼວງພໍ່ມານານແລ້ວມັ້ງ ເປັນແອດມິນວັດມັ້ງ ແອດມິນທີ່ເຂົາມີໜ້າທີ່ຮັບຜິດຊອບໃນການດຳເນີນງານຕ່າງໆຢູ່ນີ້ ທີ່ເປັນໂຕປະຈຳເລີຍ ຊຶ່ງເຂົານອນຢູ່ວັດ ກິນຢູ່ວັດ ເຮັດອີ່ຫຍັງຢູ່ນີ້ທັງເບິດ. ມີແອດມິນເທ່ກັບແອດມິນເຕົ້າ ໄອ້ແຕ້ວ ໄອ້ອີ່ຫຍັງລະ ມັນຊື່ວ່າຈັ່ງໃດລະ ລືມລະ ບົວແກ້ວ ບົວແກ້ວເດີ. ເທ່ແກມັນຊື່ວ່າຈັ່ງໃດດອກ ອີ່ຫ່ານັ້ນກໍເລີຍ ແອ ອດມິນເທກັບແອດມິນແຕ້ວສອງຄົນນີ້ ສ່ວນແອດມິນອື່ນໆເປັນຕົວຊ່ອຍຕົວເສີມ ປອປາ ຫຼືເຂົ້າຕົ້ມປາ ອັນນີ້ກະອີກຜູ້ໜຶ່ງນີ້ກະແມ່ນແອດມິນໃນວັດຄືກັນ ແລ້ວກະໄອ້ຫຍັງ ບັກໜວດໆ ແມ ເບັນ ແອດມິນເບັນ ອີເບັນ ອີເທ ອີແຕ້ວ ອີປາ ອີບູດ ໝູ່ນີ້ ແລ້ວກະໄອ້ຫຍັງນີ້ ແທັກຊີ ແທັກຊີ ອັນນັ້ນມັນບູດ ມັນບໍ່ໄດ້ສົມຄວນຊິຊື່ວ່າຈັ່ງຊັ້ນດອກ ມັນຊື່ຫວານ ແຕ່ວ່າໜ້າບູດ ຈັ່ງຊັ້ນ ອີບູດ ອີບູດນີ້ເປັນແອດມິນໃນເພຈຫຍັງ ໃນຊື່ຫຼວງພໍ່ມານົບ ຫຼວງພໍ່ບໍ່ມີເຟສ ຫຼວງພໍ່ບໍ່ມີເພຈ ຫຼວງພໍ່ບໍ່ມີອີ່ຫຍັງເດີ ແຕ່ມີແຕ່ຂອງເຂົາ ທີ່ເຂົາເຮັດກັນຂຶ້ນມາ ຜູ້ໃດແຊັດມາ ຫຼືວ່າຄຸຍກັນກ່ຽວກັບວ່າຊິໄດ້ຄຸຍກັບຫຼວງພໍ່ ບໍ່ແມ່ນຫຼວງພໍ່ເດີ ມີແຕ່ພວກເຂົາທັງເບິດນັ້ນແຫຼະ ຊື່ຂອງຫຼວງພໍ່ກໍອະນຸຍາດໃຫ້ເຂົາເຮັດເດ້ຊັ້ນ ອະນຸຍາດເຂົາເຮັດ ເພາະວ່າເຂົາທຳປະໂຫຍດເພື່ອສາທາລະນະ ສາທາລະນະກຸສົນ ເປັນກ່ຽວກັບພຸດທະສາສະໜາ ເປັນສົງ ເປັນການສົງເຄາະ ບຸກຄົນທີ່ເຮົາຊິໄດ້ຊ່ອຍເຫຼືອສົງເຄາະຊຶ່ງກັນແລະກັນ ດູແລຊຶ່ງກັນແລະກັນ ຄືບຸກຄົນທີ່ເຂົ້າມາທຳງານ ເສຍສະຫຼະຕົວເອງເພື່ອສ່ວນລວມໄດ້ ເຈັບໄຂ້ໄດ້ປ່ວຍ ຈັ່ງຊີ້ເຮົາຊ່ອຍ ອັນນີ້ເຮົາກໍດູແລກັນຢູ່ຕະຫຼອດ ບໍ່ວ່າຊິຕິດເລື່ອງລາວຫຍັງກໍຕາມ ເຮົາກໍຊ່ອຍເຫຼືອ ບໍ່ວ່າເຈັບປ່ວຍ ຫຼືຂອງບາງຢ່າງທີ່ສຳຄັນຈຳເປັນ ທີ່ຖືກຫຼາຍໆຢ່າງທີ່ບີບບັງຄັບ ອັນນີ້ເຮົາຊ່ອຍ ເພາະວ່າເຂົາເປັນບຸກຄົນສາທາລະນະ ເປັນບຸກຄົນທີ່ອຸທິດຕົວເອງ ທຳປະໂຫຍດເພື່ອພຸດທະສາສະໜາ ເຮົາຕົວນີ້ ແຕ່ອັນຜູ້ນັ້ນຈັກແມ່ນໃຜທີ່ໄປອ້າງວ່າຊ່ວຍເຫຼືອເຂົາຈັ່ງຊັ້ນຈັ່ງຊີ້ ຟັງດີໆເດີ ຈັກເປັນໃຜ ເຮົາກໍບໍ່ຮູ້ຈັກ ຈັກເຂົາມີປະໂຫຍດອັນໃດ ຫຼືບໍ່ມີປະໂຫຍດອັນໃດນະ ທິບພອນ ເພັດຊະລະພົງ ຈື່ໄວ້ເດີ ໃຜກໍດີ ແລ້ວກໍທາງວັດທ່າຊຸງກໍພິຈາລະນາເອົາເດີ ແລ້ວກໍທຸກໆວັດນະ ຖ້າຄົນຜູ້ນີ້ເຂົ້າໄປນະ ໃຫ້ພິຈາລະນາເອົາເດີ ປະກາດແລ້ວເດີ ບອກແລ້ວເດີ ນັ້ນແຫຼະ ດຽວເຮົາຊິມີການສົ່ງຮູບອີກເທື່ອໜຶ່ງ ແລະ ໃຫ້ໄປແຈ້ງຄວາມເອົາໄວ້ນະ ຜູ້ເສຍຫາຍຖ້າຢາກຕິດຕາມຄືນກໍໄປແຈ້ງຄວາມເອົາໄວ້ ທາງວັດກໍຊິໃຫ້ຄວາມຮ່ວມມືໃນການແນະນຳໃຫ້ວ່າເຂົາຢູ່ໃສນະ ຢູ່ໃສ ຢູ່ໝ່ອງໃດນະ ນັ້ນແຫຼະ ແຕ່ວ່າຕໍ່ໄປນີ້ຄືວ່າບໍ່ໄດ້ກ່ຽວຂ້ອງກັບທາງວັດເຮົາແລ້ວເດີ ບໍ່ໄດ້ກ່ຽວຂ້ອງກັບສະຖານທຳພຸດທະຄາລຸກາລາມເຮົາອີກແລ້ວ ໄລ່ໄປຕັ້ງແຕ່ 2 ອາທິດແລ້ວລະ ປະມານ 2 ອາທິດແລ້ວນະ ປະກາດເຕັມໆໂລດບາດນີ້ ຕະກີ້ບອກແລ້ວເຕືອນແລ້ວບໍ່ເຮັດ ຍັງມີການມາຕໍ່ລອງຢູ່ ເຖິງຈະບໍ່ໄດ້ອ້າງຊື່ຫຼວງພໍ່ ແຕ່ວ່າກໍອ້າງມາຕະຫຼອດນັ້ນແຫຼະ ເພາະວ່າຄົນທຳຜິດມັນກໍຕ້ອງຫາແນວນັ້ນມາອ້າງຢູ່ແລ້ວນະ ຫາແນວວ່ານັ້ນນີ້ຢູ່ແລ້ວ ຄືຈັ່ງພວກແອດມິນແຕ້ວ ແອດມິນພວກນີ້ວ່າເປັນແອດມິນເພຈວັດ ແຕ່ວ່າໂຕມັນເອງມັນອ້າງວ່າມັນເປັນແອດມິນວັດເດ້ ມັນທຳມະດາເດ້ ອີອັນນີ້ເດີ ມັນພໍແຮງແລ້ວລະ 10 ກວ່າປີຕິດຕາມມາ ມີແຕ່ອັນຈັ່ງຊີ້ແຫຼະ ຈັ່ງຊັ້ນ ນັ້ນແຫຼະ ຢ່າໄປຫຼົງເຊື່ອເດີ ຕໍ່ໄປນີ້ ທິບພອນ ເພັດຊະລະພົງ ຊື່ຫຼິ້ນຊື່ວານິດ ຍ້ອມຜົມສີແດງແດ່ ສີຂຽວແດ່ ຄຳເວົ້າໜ້າເຊື່ອຖືເດີພວກເຈົ້າ ເປັນຈັ່ງຊັ້ນ ໜ້າເຊື່ອຖືມາກໆ ຄົນຢູ່ນີ້ກໍຖືກອັນ ຄືອັນລົງທຶນຂາຍຢາ ຂາຍຫຍັງ ຂາຍນັ້ນຂາຍນີ້ມາ ກໍຖືກ 20,000 ກວ່າກໍມີ ມີຍາດຍາຍອ້ວນແຫຼະ ແລ້ວກໍອັນຍາຍຫອມ 15,000 ເດີ ນີ້ແຫຼະຈັ່ງບອກວ່າ ແຕ່ລະຄົນຢ່າມາທຳທຸລະກິດນັ້ນນີ້ ຢ່າໄປເຊື່ອກັນເດ້ວ່າ ລົງທຶນໜ້ອຍໄດ້ເງິນຫຼາຍ ມັນມີຢູ່ໃສດຽວນີ້ໃນໂລກນີ້ ລົງທຶນ 100 ໄດ້ເງິນລ້ານ ມັນເປັນໄປບໍ່ໄດ້ເດີ ບໍ່ໄດ້ວ່າແຕ່ແຄ່ຢູ່ນີ້ເດີ ແຕ່ລະຄົນເດີ ຄືບອກເຕືອນໄວ້ ລົງທຶນ 100 ໄດ້ເງິນລ້ານ ບໍ່ມີນະ ນີ້ແຫຼະທີ່ຄົນຖືກຫຼອກຫຼາຍໆ ກໍເປັນແບບນັ້ນ ນີ້ກໍກ່ຽວກັບ ເຂົາເອີ້ນຫຍັງບຸ ແກັງຫຍັງກໍ ຄໍແໝ ນັ້ນແຫຼະ ພວກນັ້ນແຫຼະ ກໍລັກສະນະນີ້ ອີນີ້ກໍເປັນໃນລັກສະນະດຽວກັນນັ້ນແຫຼະ ນັ້ນແຫຼະ ຈັ່ງວ່າເຕືອນໄວ້ ແລ້ວເຮົາກໍຊິເຮັດຮູບພາບມັນຕິດໄວ້ນີ້ແຫຼະ ຕິດໄວ້ຢູ່ໃນອັນ ໝ່ອງອັນ ອີຫຍັງລະ ຕິດໜ້າສາລາເຮົານີ້ໂລດ ເອົາພາບມັນລົງໄວ້ ບຸກຄົນອັນຕະລາຍ ແລະ ຂາດການຈາກການອີຫຍັງຢູ່ໃນສະຖານທຳເຮົາອີກແລ້ວນະ ຄືເວົ້າອີຫຍັງອອກມາແຕ່ລະອັນແຕ່ຢ່າງ ມີແຕ່ວ່າບໍ່ອ້າງ ແມ່ນຄຳວ່າຊິວ່າບໍ່ອ້າງກໍຊ່າງ ເຂົາກໍຮູ້ຢູ່ແລ້ວວ່າຢູ່ນີ້ ແຕ່ວ່າຊິວ່າບໍ່ອ້າງບໍ່ມີດອກ ວ່າເຮົາຮູ້ຈັກດີ ເຮົາພະຍາຍາມທີ່ຊິໃຫ້ໂອກາດຫຼາຍຄັ້ງ ເປັນ 100 ຄັ້ງແລ້ວລະ ຫຼາຍຢ່າງຢູ່ ຈຶ່ງວ່າປະກາດບອກເດີ ບາດນີ້ເດີ ຜູ້ໃດອັນນັ້ນ ເພາະວ່າເງິນທີ່ບໍລິຈາກມາຕ່າງໆ ເຮົາບໍ່ໄດ້ ມັນເປັນ ເຂົາຊິເອົາໄປໃຊ້ໃສບໍ່ຮູ້ເດີ ແຕ່ສຳລັບພວກເຮົາທີ່ບໍລິຈາກເຂົ້າມານີ້ ເປັນສາທາລະນະປະໂຫຍດທັງເບິດນັ້ນແຫຼະ ວ່າຊິສ້າງຖະໜົນ ວ່າຊິຊື້ກົກໄມ້ ປູກຕົ້ນໄມ້ ບໍ່ວ່າຊິດູແລຮັກສາຄົນເຈັບຄົນໄຂ້ຄົນປ່ວຍ ແລະ ໝູ່ພິກສຸສົງທັງຫຼາຍຢູ່ໃນນີ້ ດູແລກັນ ຄ່າຫຼາຍໆຢ່າງ ຄ່ານ້ຳມູກນ້ຳມັນ ເດີນທາງໄປຫັ້ນໄປນີ້ ຊື້ປຸ໋ຍ ຊື້ຢາ ຫຼາຍຢ່າງ ທີ່ເອົາມານີ້ຄືມີແຕ່ກ່ຽວກັບສາທາລະນະປະໂຫຍດເທົ່ານັ້ນ ກ່ຽວກັບສົງເຄາະ ແລ້ວກໍສົງເຄາະໂລກອື່ນໆອີກ ຢ່າງເຊັ່ນເລື່ອງ ບາງທີສະຖານການສຶກສາ ຫຼື ໂຮງຮຽນລາຊະປະຊາສົງເຄາະຈັ່ງຊີ້ ມາຂໍຄວາມອະນຸເຄາະ ເຮົາກໍໃຫ້ໄປ ນີ້ຄືສ່ວນທີ່ເຮົາເຮັດ ນີ້ເປັນສາທາລະນະເດນີ້ ຫຼາຍໝ່ອງຢູ່ ກ່ຽວກັບເຮັດກັບໂຮງຮຽນຈັ່ງຊີ້ ຖ້າຄົນປ່ວຍກໍຄືຕ້ອງມີສ່ວນກ່ຽວຂ້ອງໃນການ ຮຽກວ່າຕົວເອງນະ ສະຫຼະຕົວເອງມາເຮັດກ່ຽວກັບພຸດທະສາສະໜານີ້ ອັນນີ້ເຮົາສົງເຄາະກັນ ຄວາມຈຳເປັນ ລູກບໍ່ມີຄ່າເທີມຈັ່ງຊີ້ ເຮົາກໍໃຫ້ຢູ່ເດີ ເດັກນ້ອຍທີ່ໃນຄວາມດູແລພວກນີ້ແຫຼະ ເຂົາກໍສະຫຼະຕົວເອງມາແລ້ວຈັ່ງຊີ້ ກໍປຽບເສມືອນດຸດັ່ງວ່າຄ່າຈ້າງແຫຼະ ແຕ່ວ່າບໍ່ເປັນຄ່າຈ້າງດອກເດີ ເພາະວ່າທຸກຄົນທີ່ມາຢູ່ໃນນີ້ ມາສະຫຼະຕົວເອງ ຄືພໍ່ໃຫຍ່ນາຍ ແມ່ໃຫຍ່ຄຳໃດ ບໍ່ມີສະໝອງຈັ່ງຊີ້ ລາວກໍເຮັດຢູ່ຈັ່ງຊີ້ຕະຫຼອດ ບໍ່ມີຄ່າຈ້າງ ແຕ່ວ່າຖ້າຈຳເປັນມາເຮົາກໍໃຫ້ກັນ ເດືອດຮ້ອນເລື່ອງເງິນບາງຢ່າງ ລູກບໍ່ມີເງິນໄປໂຮງຮຽນ ປ່ວຍ ລັກສະນະນີ້ ພໍ່ນາຍກັບຍາຍຄຳໃດ ທີ່ເປັນຊ່າງປະຈຳຢູ່ນີ້ ຍາຍຄຳໃດເປັນເຈົ້າຂອງຕົ້ນໄມ້ ຫົວໜ້າສວນ ແລະ ທຸກໆຄົນນັ້ນແຫຼະ ລວມກັນ ທຸກໆຄົນເຮັດເບິດທຸກໜ້າທີ່ ຈັ່ງວ່າບອກປະກາດຕົວນີ້ໄປນຳ ທີ່ວ່າເຮົາຊ່ອຍສາທາລະນະແບບໃດກໍແບບນີ້ແຫຼະ ແຕ່ວ່າອັນທີ່ວ່າໄປຂໍອັນເລ່ຍໄລ່ ຫຼື ຂໍຄວາມສົງສານເມດຕາແບບນັ້ນແບບນີ້ ມັນຈະມີຄຳເວົ້າໂນ້ມນ້າວໃຫ້ເກີດຄວາມສົງສານເດີ ເກັ່ງເດີ ຜູ້ນັ້ນເດີ ຊິບອກໃຫ້ ນັ້ນແຫຼະ ຈັ່ງວ່າປະກາດເຕືອນໄວ້ ບໍ່ໄດ້ ແລ້ວກໍທຸກໆວັດຟັງແດ່ເດີ ທຸກໆວັດຟັງແດ່ ເຂົາຊິອ້າງຢູ່ສອງສະຖານທີ່ ສອງສະຖານທີ່ ວັດທ່າຊຸງເຂົາກໍອ້າງເດີ ເຂົາກໍອ້າງວ່າເປັນຜູ້ຈັດການຢູ່ຫັ້ນ ດູແລນັ້ນນີ້ ໂອ້ຍ ເກັ່ງ ເກັ່ງຂະໜາດ ແຕ່ຢູ່ນີ້ບໍ່ເຮັດຫຍັງ ແລ່ນຫາແຕ່ຜົວ ມັນມີຫຍັງນະ ເປັນຈັ່ງຊັ້ນ ນັ້ນແຫຼະ ຖ້າເຮົາໄດ້ຕັດແລ້ວກໍຕັດແບບນັ້ນແຫຼະ ເຮົາບໍ່ຮັກ ເຮົາບໍ່ຊັງ ແຕ່ວ່າເຮົາຮູ້ວ່າໄມ່ມີປະໂຫຍດ ເຂົ້າໃຈບໍ່? ໄມ່ມີປະໂຫຍດຕໍ່ບຸກຄົນຜູ້ອື່ນເລີຍ ແຖມຊ້ຳມາເອົາປະໂຫຍດແຫ່ງສາທາລະນະໄປເປັນປະໂຫຍດສ່ວນຕົນເອງ ຮຽກວ່າເຫັນແກ່ຕົວເດີ. ທີ່ຈິງເຮົາບໍ່ຮັກໃຜ ບໍ່ຮັກໃຜຈັກຄົນເລີຍໃນໂລກນີ້ ແລ້ວກໍບໍ່ຊັງໃຜພ້ອມ ແຕ່ວ່າອັນໃດມັນເປັນປະໂຫຍດ ຄວນຫຼືບໍ່ຄວນ ເຮົາກໍເຮັດໄປ ນີ້ແຫຼະ ຖືວ່າເຮົາບໍ່ໄດ້ຮັກໃຜດອກ ຕັ້ງແຕ່ແມ່ເຮົາກໍຍັງບໍ່ຮັກ ຮູ້ຈັກບໍ່ລະ? ແຕ່ວ່າອັນໃດຄວນຫຼືບໍ່ຄວນຕ່າງຫາກເດີ ທຸກຄົນສະເໝີກັນ ທຸກຄົນສະເໝີກັນເບິດເດີ ບໍ່ມີຜູ້ໃດມີຄວາມພິເສດ ບໍ່ມີຜູ້ໃດມີຄວາມພິເສດຈັກຄົນ ບໍ່ວ່າຍາດພີ່ນ້ອງ ລູກເຕົ້າເຫຼົ່າຫຼານຫຍັງມາກໍຊ່າງ ສະເໝີກັນເບິດທຸກຄົນຢູ່ນີ້ເດີ. ບໍ່ໄດ້ຮັກຜູ້ໃດ ບໍ່ໄດ້ຊັງຜູ້ໃດ ສະເໝີກັນເບິດ ຕັ້ງແຕ່ແມ່ກໍດ່າເດ້ ນັ້ນມັນເປັນໃນນາມສົມມຸດອັນໜຶ່ງແລ້ວ ເຂົ້າໃຈບໍ່ລະ? ກໍວ່າຖ້າບໍ່ຖືກກໍຊັດຕໍ່ໜ້າປ້ຽງໆ ໄປໂລດເດ້ ຄືຜູ້ອື່ນນີ້ແຫຼະ. ສ່ວນການກະທຳຢ່າງໜຶ່ງກໍຕ່າງຫາກ ຄຳວ່າກະຕັນຍູມັນກໍມີຢູ່ ສົມຄວນແກ່ທຳ ສົມຄວນແກ່ເຫດ ສົມຄວນກັບຄວາມເປັນຈິງ ແລ້ວກໍຢູ່ໃນພະວິໄນພ້ອມເດ້. ບຳລຸງລ້ຽງມານດາບິດານີ້ ເອົາພະວິໄນເປັນຫຼັກເດີ ບໍ່ນອກເໜືອຈາກນັ້ນດອກ. ນັ້ນແຫຼະ ໃຫ້ທຸກຄົນຮັບຊາບເອົາໄວ້ເດີ ອັນເລື່ອງອັນທິບພອນ ເພັດທະລະພົງນະ ໂທໄປຫາເລ່ຍໄລ່ຈັ່ງຊັ້ນຈັ່ງຊີ້ ມັນຫາຈົດເອົາເບິດນັ້ນລະ ລາຍຊື່ຄົນທີ່ເຂົ້າມາໃນນີ້ ມັນລະແອບຈົດເອົາຂອງມັນ ແລະ ຫຼາຍໆຢ່າງ ສະໝຸດບັນຊີຫຼືຫຍັງກໍມີ ເປັນ 200,000 ສະໝຸດບັນຊີ ມັນເອົາມາແຕ່ທາງໃດ? ເດີ ເຕືອນໄວ້ແຕ່ລະຄົນ ຜູ້ໃດມີຄວາມເສຍຫາຍ ເຮົາກໍໃຫ້ຄວາມຮ່ວມມືໃນການຕິດຕາມໃຫ້ ແຕ່ວ່າເຮົາບໍ່ໄດ້ເດີນທາງໄປເດ້ ແຕ່ວ່າເຮົາແນະ ເຂົ້າໃຈບໍ່ລະ? ແນະໃຫ້ຂໍ້ມູນວ່າມັນຢູ່ໃສ ເປັນໃຜນະ. ບຸກຄົນບໍ່ມີປະໂຫຍດ ຄົນທີ່ເຫັນແກ່ຕົວນະ ເຮົາກໍຕ້ອງບອກວ່າເຫັນແກ່ຕົວ. ນີ້ທຳມະອອກຈິງໆແບບນີ້ເດີ ທຳມະແປວ່າຄວາມຈິງ ເປີດເຜີຍ ປິດບັງມັນເສົ້າໝອງ. ເຮົາຈຶ່ງ ທຸກສິ່ງທຸກຢ່າງເຮົາເວົ້າຕາມສັດຈະ ເວົ້າຕາມທີ່ມັນເປັນ ເວົ້າຕາມຄວາມຈິງ ເວົ້າໂດຍໜ່ວຍທຳ ບໍ່ໄດ້ເວົ້າໂດຍອາລົມ ບໍ່ຮັກຜູ້ໃດ ບໍ່ຮັກໃຜ ບໍ່ຊັງໃຜພ້ອມ ເປັນກາງໆ. ພຽງແຕ່ວ່າບຸກຄົນຜູ້ນີ້ມີປະໂຫຍດຕໍ່ໂລກ ມີປະໂຫຍດຕໍ່ສາທາລະນະ ມີປະໂຫຍດຕໍ່ທຳ ອັນນັ້ນເຮົາກໍໃຫ້ການສະໜັບສະໜູນ ດູແລຮັກສາ ບໍ່ວ່າຜູ້ກ່ຽວຂ້ອງຂອງເຂົາ ຢ່າງເຊັ່ນ ອີແອດມິນແກ້ວ ເຮ ຈັ່ງຊີ້ ຖ້າພໍ່ແມ່ເຂົາປ່ວຍ ເຮົາກໍດູແລໃຫ້ ເພາະວ່າເຂົາສາລະຕົວເອງມາພີ້ແລ້ວ ເຮົາກໍໄປດູແລໃຫ້. ເຮົາບໍ່ໄປດອກ ແຕ່ວ່າເຮົາກໍເອົາເງິນໃຫ້ໄປ ເຂົ້າໂຮງບານນີ້ເດີ ນັ້ນເດີ ດຽວທາງເຮົາຊິຈັດການກ່ຽວກັບຄ່າຮັກສາພະຍາບານໃຫ້ ນັ້ນນັ້ນນີ້ໃຫ້ ຫຼືບາງຄົນລູກບໍ່ມີຄ່າເທີມຈັ່ງຊີ້ ເຮົາກໍໃຫ້ເດີ. ຈຳເປັນຢາກໄດ້ນັ້ນນີ້ກ່ຽວກັບການຮຽນຈັ່ງຊີ້ ພໍ່ແມ່ມັນມາຢູ່ນີ້ ຈັ່ງຊັ້ນແຫຼະ. ແຕ່ວ່າຢ່າລືມ ເຂົາບໍ່ໄດ້ມາຫາເງິນ ເຂົາສະຫຼະຕົວເອງມາ ແລ້ວເຂົາກໍບໍ່ໄດ້ທຸກຍາກພໍຊິມາແບບນີ້ ເຂົ້າໃຈບໍ່ລະ? ແຕ່ວ່າດ້ວຍຄວາມຮັກໃນພຸດທະສາສະໜາ ຮັກໃນຄຳສອນ ພໍໃຈໃນທຳ ເຂົາຈຶ່ງສະຫຼະຕົວເອງມາ ຈັ່ງຊັ້ນ. ຈັ່ງວ່າປະກາດໃຫ້ທຸກຄົນຮູ້ ທຸກຄົນ ຜູ້ໃດຢາກໄດ້ຂໍ້ມູນນັ້ນນີ້ເດີ ກໍໂທມາຫາຄົນທີ່ຮັບຜິດຊອບຢູ່ໃນນີ້ ແອດມິນແຕ້ວ ວະລາພອນ ນາກແກ້ວ ແອດມິນອີເທ ເທນັ້ນແຫຼະ ຈັກມັນຊື່ວ່າຈັ່ງໃດດອກ ອີຫ່າກໍເລີຍ ມັນບໍ່ເອົາເມຍຈັກເທື່ອ ກໍເປັນຜູ້ຍິງເນາະ ມັນເປັນຕຸດ. ກະອີເບັນ ໜວດໆນັ້ນແຫຼະ ມັນບໍ່ມີເງິນຊື້ມີດໂກນ ອີຫ່ານີ້ ອັນນີ້ກະກະເທີຍໜວດ ກະເທີຍເຄົ້າເດ້ ກະເລີຍ ແຕ່ວ່າມັນມີລູກກະລະ. ແລ້ວກະນະລົງສັກ ນວນຈັນ ຫຼືແທັກຊີ ນີ້ຄືແອດມິນປະຈຳວັດເຮົາ. ແຕ່ວ່າຄົນທີ່ຮັບເລື່ອງຕ່າງໆ ກໍຄື ວະລາພອນ ນາກແກ້ວ ຫຼືແຕ້ວກັບເທ ສອງຄົນນີ້. ປອປາກໍເປັນແອດມິນວັດເຮົາຄືກັນ ແຕ່ວ່າເສີມ ບໍ່ໄດ້ຮັບເລື່ອງລາວຫຍັງຕ່າງໆ ເພາະວ່າເຂົາທ່ຽວເຂົ້າທ່ຽວອອກ. ພວກນີ້ເຂົານອນຢູ່ນີ້ ນອນກິນຢູ່ນີ້ ຮັບອັນຍາດທຳຕ່າງໆ ທີ່ເຂົ້າມາຫາທີ່ພັກຢູ່ໃນນີ້. ສຳລັບຄົນທີ່ຖາມວ່າມີການຮັບປະຕິບັດທຳບໍ່? ຢາກປະຕິບັດກໍມາປະຕິບັດໂລດ ບໍ່ຮັບ ແຕ່ວ່າມາໂລດ ມາໂລດເດີ ມີທີ່ພັກໃຫ້ ມີທີ່ພັກໃຫ້ຢູ່ດອກ ມາໄດ້ຕະຫຼອດຊຸມື້ນັ້ນແຫຼະ ບໍ່ໄດ້ເລືອກວ່າເວລານັ້ນ ເວລານັ້ນ ເວລານີ້ ບໍ່ໄດ້ເລືອກເດີ. ແຫຼະ ຈັ່ງວ່າແຕ່ລະຄົນ ໃຫ້ອັນນັ້ນ ໃຫ້ເຂົາມາໂລດ ວ່າອັນ ຈັດປະຕິບັດທຳເດືອນໄຫນປີໄຫນ ປະຕິບັດທຸກມື້. ກິເລດມັນເກີດທຸກມື້ ຄວາມຢາກເກີດທຸກມື້ ອາລົມໂລບໂກດຫຼົງເກີດທຸກມື້ ເກີດທຸກເວລາພ້ອມ. ກໍເລີຍວ່າບໍ່ໄດ້ຮັບວ່າເປັນເວລາ ຄືຕະຫຼອດເລີຍ. ຜູ້ໃດຕ້ອງການເຂົ້າມາຝຶກຫັດຕົວເອງ ສະຖານນີ້ເປັນສະຖານທີ່ຝຶກຕົນ ຝຶກຄົນໃຫ້ເປັນພະເດີ ຝຶກຕົນ ຝຶກຄົນໃຫ້ເປັນພະ ແຫຼະ ຖືວ່າມາໄດ້ ມາໄດ້ຕະຫຼອດນັ້ນແຫຼະ ໄດ້ທຸກເວລາ ເພາະວ່າເຂົາເຮັດທຸກມື້ນະ ມີທີ່ພັກ. ແຕ່ວ່າບາງທີຖ້າມັນແໜ້ນຈັ່ງຊີ້ ກໍຢູ່ສອງຢູ່ສາມໄປນັ້ນແຫຼະ. ບາງທີກໍຫາເຕັນມານຳ ຖ້າມັນແໜ້ນ ຈັ່ງຊັ້ນ ມັນກໍແໜ້ນຢູ່ຕະຫຼອດນັ້ນລະວ່າ ເຮັດກຸຕິນຳບໍ່ທັນ. ຈັກພາກັນມາຫຍັງເນາະ ຈັ່ງຊັ້ນແຫຼະ. ອັນນັ້ນກ່ຽວກັບປະກາດຂ່າວສານເດີ ກໍປະກາດໄປແລ້ວ ຫັນເຂົ້າມາເບິ່ງເລື່ອງສິ່ງທີ່ມັນເກີດກັບເຮົາຕະຫຼອດເວລາ. ຄວາມໂລບ ຄວາມໂກດ ຄວາມຫຼົງ ເກີດໄດ້ຕະຫຼອດເວລາທຸກເມື່ອເດີ. ໂລບໂກດຫຼົງເກີດຕະຫຼອດທຸກເມື່ອເລີຍ ບໍ່ວ່າຕາຊິເຫັນ ຫູຊິໄດ້ຍິນ ຕາເຫັນ ຫູໄດ້ຍິນ ໄດ້ກິ່ນ ຟັງເລື່ອງລາວຕ່າງໆທີ່ເຂົາເວົ້າມາປຶບ ອາລົມເຮົານີ້ເກີດດັບ ເກີດດັບຢູ່ຕະຫຼອດເດີ ປ່ຽນແປງປຸບປັບ ປຸບປັບ. ນັ້ນແຫຼະ ຄຳວ່າສັງສາລະວັດນັ້ນ ມັນແປວ່າຫຍັງ? ດີທຳຄວາມເຂົ້າໃຈຄຳວ່າສັງສາລະວັດໃຫ້ແຕ່ລະຄົນເດີ. ສັງສານີ້ມາຈາກຄຳວ່າສັງຂານ ຄືຄວາມຄິດນຶກປຸງແຕ່ງ. ວັດນີ້ມາຈາກໝູນວົນ ຄວາມຄິດນຶກປຸງແຕ່ງຂອງໝູ່ສັດທັງຫຼາຍ ຜູ້ມີຄວາມຍຶດຕິດຖືໝັ້ນໃນຮູບ ລົດ ກິ່ນ ສຽງ ສຳຜັດ ແລະ ອາລົມ ຍ່ອມມີຄວາມຄິດນຶກປຸງແຕ່ງໝູນວົນວຽນຢູ່ເຊັ່ນນັ້ນ. ຈຶ່ງບອກວ່າຈິດນີ້ເກີດຂຶ້ນ ນີ້ຄືຄວາມຄິດເກີດ ຕັ້ງຢູ່ ນີ້ກຳລັງໃຄ່ຄວນພິຈາລະນາ ດັບໄປ. ແລະ ທຸກຄົນຈັບໃຈຄວາມຕົວນີ້ໃຫ້ດີ. ເກີດຂຶ້ນ ຕັ້ງຢູ່ ດັບໄປ ຈຶ່ງຮຽກວ່າສັງສາລະວັດກະແມ່ນ. ຈິດເປັນຜູ້ຄິດຜູ້ນຶກ ເມື່ອຄິດນຶກແລ້ວ ໃນຂະນະທີ່ເຮົາລະຫວ່າງການຄິດນຶກນີ້ ມັນຕ້ອງມີມະໂນພາບ ເມື່ອມະໂນພາບແລ້ວກໍກໍ່ເກີດອາລົມ ອາລົມນັ້ນແຫຼະຄືພົບເດີ ອາລົມຄືພົບ. ທີນີ້ເຮົາຊິມາຈັບດັກເອົາຕົງທີ່ວ່າຄວາມຄິດ ທຸກສິ່ງທຸກຢ່າງເກີດຂຶ້ນຈາກຈິດ ຄືຄວາມຄິດເຮົາເອງ. ຈິດເປັນຜູ້ຄິດນຶກ ຜູ້ປຸງ ຜູ້ແຕ່ງ ແຕ່ຈິດກັບມະໂນມັນກໍສັ່ງສົມມາຮຽບຮ້ອຍແລ້ວ. ມະໂນກັບວ່າຄວາມຈຳຕ່າງໆ ຄວາມຈຳໄດ້ໝາຍຮູ້ ການສັ່ງສົມຕ່າງໆ ທີ່ມັນເກີດຂຶ້ນໃນຈິດເຮົາເອງ ເອີ້ນວ່າຈິດມະໂນ. ມະໂນພາບ ເຂົ້າໃຈຄຳວ່າມະໂນພາບບໍ່? ຄົນເຄີຍຈິນຕະນາການບໍ່? ຄືຈັ່ງເຮົາແມ່ນເຄີຍເຫັນກັນເທື່ອດຽວກໍຊ່າງ ເຮົາຊິຈຳພາບຄົນຜູ້ນັ້ນໄວ້ ແລ້ວມະໂນພາບປຸງແຕ່ງໄປໃນຄວາມລັກ. ເວົ້າງ່າຍໆ ຄົນຢູ່ນີ້ມັນເຖົ້າເບິດແລ້ວ ເຄີຍມັກສາວມັກຜົວມັກເມຍເບິດແລ້ວລະ. ຕອນເຮົາຄິດເຖິງເຂົານັ້ນແໝ ເປັນຈັ່ງໃດ? ນັ້ນລະມະໂນພາບ ບາດນີ້ປຸງແຕ່ງໄປ ເກີດອາລົມເດ້ບາດນີ້. ນັ້ນລະພົບມັນເກີດ ນັ້ນແຫຼະ ຈຶ່ງບອກວ່ານີ້ ຈິດຜູ້ຄິດຜູ້ປຸງແຕ່ງ ມະໂນພາບນຶກ ແລະ ຈິນຕະນາການໃນລະຫວ່າງນີ້ແຫຼະເປັນອາລົມ. ວິນຍານຮັບຮູ້ຄວາມຮູ້ສຶກໃນຄວາມພໍໃຈ ແລະ ໄມ່ພໍໃຈ ຈິດ ມະໂນ ວິນຍານ ແລະ ລວບລວມວ່າເປັນໂຕດຽວກັນໂລດ. ໄຫຼເຂົ້າມາ ຈິດ ມະໂນ ວິນຍານຄືສິ່ງດຽວກັນ. ເອົາມັນຂາດໆໂລດ ນີ້ຕາມພຸດທະເຈົ້າເລີຍ ຕາມຄຳສອນພຸດທະເຈົ້າເລີຍ. ເປັນຈັ່ງຊັ້ນ ຈິດ ມະໂນ ວິນຍານຄືສິ່ງດຽວກັນ ວິນຍານເປັນຕົວຮັບຮູ້ ຮູ້ໃນຄວາມຮູ້ສຶກນັ້ນເອງ. ຈິດກັບຜູ້ຮູ້ ຜູ້ຄິດ ຜູ້ນຶກ ຜູ້ແຕ່ງຄືເກົ່າ ມະໂນກັບຜູ້ຮູ້ ຜູ້ຄິດ ຜູ້ປຸງ ຜູ້ແຕ່ງໃນການສັ່ງສົມຄືເກົ່າ ມັນອອກມາຈາກຕົວດຽວກັນ. ວິນຍານນີ້ເປັນຕົວຮອງຮັບຄວາມຮູ້ສຶກສຸດທ້າຍ ກະອັນເກົ່ານີ້ແຫຼະ. ພໍໃຈກັບໄມ່ພໍໃຈນີ້ ສັດທັງຫຼາຍວຽນວ່າຍຕາຍເກີດ ເພາະພໍໃຈກັບໄມ່ພໍໃຈນີ້ເດີ. ຈິດບາດນີ້ເກີດຂຶ້ນ ໝາຍເຖິງຄິດ ຕັ້ງຢູ່ ຄິດເລື່ອງນັ້ນເລື່ອງນັ້ນ ແລ້ວດັບໄປ ບໍ່ຄິດເລື່ອງດຽວ ຟັງດີໆ ບໍ່ຄິດເລື່ອງດຽວ ຕັ້ງແຕ່ພາບຕາເຮົາຈົດຈຳມາໄດ້ ບໍ່ຄິດເລື່ອງດຽວ ແຕ່ສະເພາະທີ່ຫູ ຮັບຊາບເລື່ອງລາວຕ່າງໆມາໄດ້ ທີ່ກິ່ນ ທີ່ລິ້ນ ລົດ ທີ່ກະທົບສຳຜັດ ຮູ້ສຶກພຽງກາຍ ຮູ້ສຶກທາງກາຍ ບໍ່ໄດ້ຄິດເລື່ອງດຽວ. ນັ້ນແຫຼະຈຶ່ງວ່າ ນີ້ແຫຼະຄຳວ່າສັງສາລະວັດ ຈິດນະ ເກີດຂຶ້ນ ຕັ້ງຢູ່ ດັບໄປ ປຸບປັບ ປຸບປັບ ປຸບປັບຢູ່ຕະຫຼອດ. ມັນມີຄວາມເລັວຢ່າງເປັນຢ່າງມາກ ມັນມີຄວາມເລັວ ຄືຈັ່ງເຄີຍອະທິບາຍໄວ້ວ່າ ເຮົາເຫັນຄົນປັບ ພໍໃຈປັບ ມັກເລີຍ ພໍໃຈເລີຍ ມີບໍ່? ມີນະ ຄືມັນເລັວຂະໜາດນັ້ນແຫຼະ ເຮົາຈຶ່ງຈັບຈຸດມັນບໍ່ໄດ້ວ່າ ເຫັນປັບ ມັກປັບ ເຫັນປັບ ຊັງປັບ ຈັ່ງຊັ້ນແຫຼະ ເອີ້ນວ່າ ນັ້ນແຫຼະເອີ້ນຮຽກວ່າ ສັງສາລະວັດ. ສັງສາລະແປວ່າສັງຂານ ຄືຄວາມຄິດ ວັດຕະນີ້ໝູນວົນ ຄວາມຄິດນີ້ຍ່ອມໝູນວົນ ເຫັນບໍ່ນີ້? ເກີດຂຶ້ນ ຕັ້ງຢູ່ ດັບໄປ ເກີດຂຶ້ນ ຕັ້ງຢູ່ ດັບໄປ ຢູ່ຕະຫຼອດ ຕະຫຼອດ ໄມ່ຄິດແຕ່ເລື່ອງດຽວ ເຫັນບໍ່ນີ້? ອັນວິທີແກ້ຂອງເຮົາ ໃນລະຫວ່າງ ທຸກຄົນ ໃນລະຫວ່າງທີ່ເຮົາເຫັນປັບ ເກີດຂຶ້ນ ຕັ້ງຢູ່ ດັບໄປ ໝາຍເຖິງຄວາມຄິດຂອງເຮົາເກີດ. ຕອນທີ່ມັນຕັ້ງຢູ່ ຄືມັນນຶກພາບ ວິນຍານຄືຄວາມຮູ້ສຶກພໍໃຈ ແລະ ບໍ່ພໍໃຈເດີ. ບາດນີ້ເຫັນປັບ ລີບກັບມາຫາລົມຫາຍໃຈທັນທີ. ເຫັນປັບ ຢ່າເພິ່ງຄິດມັນ ກັບມາລົມຫາຍໃຈ ເນີ້ຍ ກັບມາລົມຫາຍໃຈປັບ. ໃນລະຫວ່າງຊ່ວງທີ່ມັນກັບມາລົມຫາຍໃຈ ພວກເຈົ້າຮູ້ຈັກບໍ່? ນັ້ນແຫຼະ ນິບພິທະ ຫຼື ນິບພານ ຢູ່ໃນລະຫວ່າງຊ່ວງລະຫວ່າງກາງ ທີ່ມັນບໍ່ມີຫຍັງເລີຍນີ້ ຈະບໍ່ຫຼັບ. ເຂົ້າໃຈບໍ່ນີ້? ມັນເລັວຂະໜາດນັ້ນ. ນິບພິທະ ມີນິບພານຊົ່ວຂະນະ ຊົ່ວຄາວ ນີ້ເລັວຂະໜາດນັ້ນເດີ. ທຸກຄົນຜ່ານຈັ່ງຊີ້ມາຢູ່ຕະຫຼອດ ຕະຫຼອດ. ດັບເຢັນຊົ່ວຂະນະ ເຂົ້າໃຈບໍ່ນີ້? ບໍ່ທັນໄດ້ເຖິງຂັ້ນວ່າສິ້ນອາສະວະດອກ ແຕ່ວ່າພວກເຮົາຜ່ານຈັ່ງຊີ້ມາຕະຫຼອດ. ຄົນກັບຕາເຮົາກັບຄວາມຄິດເຮົານີ້ ເຮົາຜ່ານມາຕະຫຼອດ. ຊ່ວງເຮົາເຫັນປັບ ຢ່າເພິ່ງຄິດ ລີບກັບມາລົມປັບ ດັບປັບ ນັ້ນແຫຼະ ຊ່ວງອັນດັບເຢັນ ຊ່ວງນີ້ມັນເປັນນິບພານຊົ່ວຂະນະ ນິບພານຊົ່ວຂະນະ ນິບພານຊົ່ວຄາວ. ຄຳວ່ານິບພານຈະໄປແປວ່າຕາຍແລ້ວຈັ່ງໄປ ແລ້ວກໍແມ່ນສະເພາະພະອະລະຫັນເທົ່ານັ້ນ ອັນນັ້ນເພິ່ນຕະຫຼອດການທຸກເມື່ອ ເປັນອາກາລິໂກແລ້ວຂອງເພິ່ນນັ້ນນະ ຈິດໄມ່ຄິດ ໄມ່ນຶກ ໄມ່ປຸງ ໄມ່ແຕ່ງ ໄມ່ສະແຫວງຫາໃນຄວາມຢາກໄດ້ ແລະ ຢາກເປັນຫຍັງແລ້ວ ເພິ່ນທັນແລ້ວ ທັນອະນິດຈັງ ທັນອະນັດຕາແລ້ວ ເພິ່ນທັນແລ້ວ ອະນິດຈັງຂອງຈິດເກີດຂຶ້ນ ຕັ້ງຢູ່ ດັບໄປ ເພິ່ນທັນແລ້ວ ອະນິດຈັງ ຈິດນີ້ກໍໄມ່ທ່ຽງ ໄມ່ໃຊ່ຂອງເຮົາ ບັງຄັບໄມ່ໄດ້ ມີຄວາມເກີດເປັນທຳມະດາ ມີຄວາມຕັ້ງຢູ່ນີ້ ຂະນະທີ່ຄິດນີ້ ໂອ້ ມຶງເກີດ ເພາະວ່າມຶງຄິດໃຄ່ຄວນໄຕ່ຕອງອັນນີ້ນໍ ນີ້ ຈິດຄິດນຶກນີ້ ເຫັນບໍ່ນີ້ ມັນຄິດນຶກ ມັນຍ່ອມມີມະໂນພາບ ມະໂນພາບ ມະໂນກິ່ນ ມະໂນສຽງ ມະໂນລົດຊາດ ຮູ້ຈັກບໍ່ ທີ່ມັນຝັງໄວ້ໃນຄວາມຮູ້ສຶກຂອງເຮົານັ້ນນະ ນັ້ນແຫຼະ ບາດນີ້ເພິ່ນຮູ້ທັນມັນແລ້ວ ດຶງລົງ ດຶງມາລົມ ກັບມາລົມ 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 ດັບໄດ້ຕະຫຼອດ ຕະຫຼອດ ຕະຫຼອດ ເລີຍເປັນຄວາມດັບທີ່ຕໍ່ເນື່ອງຂອງເພິ່ນນັ້ນນະ ຂອງເພິ່ນດັບຕໍ່ເນື່ອງ ເລີຍເອີ້ນວ່າພະອະລະຫັນ ເພິ່ນວາງມື ອະລະຫັດຕະ ເປັນຜູ້ວາງປ່ອຍແລ້ວ ເປັນຜູ້ປ່ອຍແລ້ວເດ້ ປ່ອຍນີ້ຄືປ່ອຍທຸກຢ່າງ ເລີຍເອີ້ນປ່ອຍວາງມັ້ງ ເປັນຜູ້ປ່ອຍແລ້ວຈາກມື ໄມ່ໄຂວ່ຄວ້າອະໄລອີກແລ້ວ ນັ້ນແຫຼະ ຖືວ່າຄຳວ່າສັງສາລະວັດຄືຈິດນີ້ເກີດຂຶ້ນ ຕັ້ງຢູ່ ດັບໄປ ແຕ່ວ່າວຽນຢູ່ໃນນີ້ແຫຼະ ເຮົາຕ້ອງອອກຈາກວົງກົມ ຫຼື ວົງລອບແຫ່ງຄວາມຄິດນີ້ ອອກຈາກຫ້ວງຄວາມຄິດໃຫ້ໄດ້ເດີ ອອກບໍ່ໄດ້ຍາກເດ້ບາດນີ້ ອອກຢູ່ຮູດັງ ເຂົ້າໃຈບໍ່ລະ? ອອກຢູ່ໃນຮູດັງນີ້ ເຫັນເພິບພວກເຈົ້າຢ່າເພິ່ງຄິດ ລີບກັບມາເລີຍ ແຕ່ກີ້ມັນມີແຕ່ຄິດກັບຄິດ ນັ້ນແຫຼະ ໂຕພາເກີດພາຕາຍກໍອັນນີ້ແຫຼະ ຈິດມະໂນວິນຍານໂຕດຽວກັນນີ້ແຫຼະ ເວົ້າເຕັມໆໂລດ ຕາມພຸດທະວັດຈະນະຄຳສອນພຸດທະເຈົ້າໂລດ ນັ້ນແຫຼະ ເວລາເຫັນພັບລີບກັບມາ ໄດ້ຍິນເລື່ອງໃດກໍລີບກັບມາ ກັບມາໃສ? ກັບມາຮູດັງ ລົມເດີ ກັບມາລົມຫາຍໃຈ ໃນຊ່ວງທີ່ເຮົາກັບມາລົມຫາຍໃຈນັ້ນແຫຼະ ຊ່ວງຂະນະນັ້ນທີ່ມັນດັບເຢັນ ໄມ່ກັງວົນ ໄມ່ເຮົາຮ້ອນ ບໍ່ຄິດ ຈິດເກີດໄມ່ໄດ້ ຮູ້ຈັກບໍ່ລະ? ໄມ່ຕັ້ງຢູ່ພ້ອມ ແລ້ວກໍໄມ່ດັບໄປພ້ອມ ເຫັນບໍ່ລະ? ໄມ່ມີອາການໄປ ໄມ່ມີອາການມາ ໄມ່ມີອາການເກີດ ໄມ່ມີອາການດັບ ນັ້ນແຫຼະ ມັນດັບເຢັນແບບນັ້ນເດີ ເປັນຊົ່ວຄາວ ຊົ່ວຄາວ ບັດເຮັດຈັ່ງໃດເຮົາຊິ ຄຳວ່າຊົ່ວຄາວນີ້ ເຮົາຊິຄ້າງຄືນໄດ້ ຮູ້ຈັກບໍ່ລະ? ກໍເຮັດເລື້ອຍໆ ທຳໃຫ້ບ່ອຍ ທຳໃຫ້ມາກ ທຳໃຫ້ບ່ອຍ ທຳໃຫ້ມາກ ທຳໃຫ້ຊິນ ທຳໃຫ້ເປັນດຸດດັ່ງຍານ ຍານໝາຍເຖິງຄວາມຮູ້ອັນໄວ ຄວາມຮູ້ຍິ່ງ ຮູ້ເຈົ້າຂອງນີ້ເດ້ ບໍ່ແມ່ນໄປຮູ້ໃຜເດີ ຮູ້ຄວາມຄິດເຈົ້າຂອງ ໄປປັບ ດຶງປັບ ໄປປັບ ດຶງປັບ ໄປປັບ ປັບ ດຶງໄປດຶງມານັ້ນ ຢູ່ເອງນະ ນັ້ນແຫຼະ ຂຶ້ນຢູ່ທີ່ການຝຶກ ຂຶ້ນຢູ່ທີ່ຄວາມພຽນພະຍາຍາມຂອງເຮົາເອງ ນັ້ນແຫຼະ ຈັ່ງວ່າຄຳວ່າສັງສາລະວັດແປວ່າຈັ່ງຊີ້ ນີ້ບອກເຖິງລາກສັບມັນ ບອກເຖິງຄວາມຄິດເຈົ້າຂອງ ຄວາມຄິດເຮົາເອງ ບອກເຖິງຄວາມຮູ້ສຶກພ້ອມແລ້ວເດີ ເບິດທຸກຢ່າງ ບອກເບິດ ລາກສັບມັນວ່າງໃດ ສັງສາລະວັດ ສັງສາລະແປວ່າສັງຂານ ວັດແປວ່າໝູນວົນ ຄວາມຄິດທັງຫຼາຍຍ່ອມໝູນວົນປ່ຽນແປງ ບໍ່ໄດ້ຄົງທີ່ ເອີ້ນວ່າຈິດ ຫຼື ຄວາມຄິດນີ້ເກີດຂຶ້ນ ຄຳວ່າຕັ້ງຢູ່ນີ້ ພິຈາລະນາ ພິຈາລະນາໃນຂະນະທີ່ເຮົານຶກຄິດຕຶກຕຣອງ ເກີດອາລົມພໍໃຈ ຫຼື ໄມ່ພໍໃຈ ນັ້ນລະໂຕພົບເດີ ພໍໃຈ ຫຼື ໄມ່ພໍໃຈ ນີ້ພາສາເຮົາເດີ ດັບໄປ ຈຶ່ງບອກວ່ານີ້ ພົບນີ້ເກີດດັບ ເກີດດັບ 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 ຖ້າເຮົາຕາຍໃນລະຫວ່າງອາລົມຄ້າງກັບບຸກຄົນທີ່ໂກດ ທີ່ກຽດ ທີ່ໄມ່ພໍໃຈ ຊາດເກີດແລ້ວ ຮູ້ຈັກບໍ່? ຕາຍປຶບກໍໄປເກີດຕາມນະລົກນັ້ນແຫຼະ ຜູ້ໃດໄປນະລົກກໍເກີດປຶບຂຶ້ນໃນນະລົກເລີຍເດ້ ໃຫຍ່ເລີຍເດ້ ບໍ່ໄດ້ລ້ຽງເດ້ ບໍ່ໄດ້ຄືພວກເຮົາອອກລູກມາລ້ຽງເດ້ ໃຫຍ່ປຶບເລີຍ ໂອປາຕິກະ ຄືອຸບັດຂຶ້ນໄໝ້ໃນນະລົກທັນທີທັນທີ ແລ້ວກໍມັນ ຊາດນີ້ແປວ່າເກີດເດີ ພົບເກີດກ່ອນຊາດ ຮູ້ຈັກບໍ່? ພົບນີ້ຄືອາລົມທີ່ເຮົາກຳລັງນຶກຄິດ ຢູ່ໃນລະຫວ່າງການໃຄ່ຄວນນຶກຄິດນີ້ ພົບເກີດນີ້ ຜູ້ໃດໄປຕາຍໃນອາລົມຄ້າງຕົງນັ້ນ ໄປເລີຍ ນັ້ນແຫຼະ ຈຶ່ງບອກວ່າ ພົບນີ້ເກີດດັບ ເກີດດັບ ເກີດດັບ ເກີດດັບຕະຫຼອດ ມື້ອື່ນບໍ່ທັນໄດ້ເຖິງເດ້ ຊິບອກໃຫ້ ແຕ່ວ່າພົບນີ້ເກີດເທົ່າໃດ ລ້ານໆ ຖ້າຊິນັບຂະນະຈິດນະ ມັນເປັນລ້ານໜຶ່ງສ່ຽວວິນາທີພຸ້ນເດ້ ພົບນີ້ ທຳມະດາບໍ່? ເວົ້າຄືສູນໃສ່ມັນຄືຫຍັງນີ້ເດ້ ແຕ່ວ່າປາດຄໍມັນລະ ຮູ້ຈັກບໍ່ລະ? ປາດຄໍມັນແລ້ວ ມຶງໄປໂລດ ມຶງໄປສ່ຳໃດ ກູຂ້າມຶງພໍແຮງແລ້ວ ຮູ້ຈັກບໍ່ລະ? ຂ້າຄວາມຄິດ ນັ້ນແຫຼະ ວ່າແຕ່ລະຄົນ ແຕ່ລະຄົນໃສ່ໃຈຕົວນີ້ໃຫ້ມາກ ວິທີປະຕິບັດຝຶກຫັດອີ່ຫຍັງ ແລ້ວແຕ່ໃຜຊິເລີ່ມຕົ້ນແບບໃດ ແຕ່ເຮົາ ຂໍຕັ້ງຕົ້ນທີ່ອານາປານະສະຕິ ເປັນຜູ້ມີສະຕິຮູ້ຢູ່ກັບຫາຍໃຈເຂົ້າຫາຍໃຈອອກ. ເປັນແບບໃດກໍຊ່າງ ເຮົາຈະເອົາຕົວດຽວ ປະກອບໄປດ້ວຍກາຍ ເວທະນາ ຈິດ ທຳ ຮຽກວ່າໃຫ້ຢູ່ໃນສະຕິປັດຖານສີ່. ຖ້າເຮົາຢູ່ໃນລົມຫາຍໃຈແລ້ວ ສະຕິປັດຖານສີ່ກໍບໍລິບູນເດີ. ສຳມາປະທານສີ່ເນີ້ຍ ໝາຍຄວາມ ຄວາມຈົດຈ່ອຂອງເຮົາເອງ ຄວາມພຽນພະຍາຍາມຢູ່ກໍບໍລິບູນ. ອິດທິບາດສີ່ ສັນທະ ວິລິຍະ ຈິດຕະ ວິຫິງສາ ກໍບໍລິບູນ. ພະລະຫ້າກໍບໍລິບູນ ນັ້ນແຫຼະ. ອິນຊີຫ້າກໍບໍລິບູນ. ອິນຊີແປວ່າຄວາມແຂງແກ່ງຂອງໃຈຂອງເຮົາ ຈະວ່າຄວາມແກ່ງ ສັດທາອິນຊີ ຈັ່ງຊີ້ນະ. ຄວາມເຮົາຕັ້ງໝັ້ນ ຕັ້ງໝັ້ນແຂງແກ່ງ ບໍ່ຫວັ່ນໄຫວແລ້ວ. ສັດທາອິນຊີກັບພະລະອິນຊີອັນດຽວກັນ ແຕ່ວ່າສັດທາອິນຊີສົ່ງໃຫ້ເກີດພະລະອິນຊີ ໝາຍເຖິງວ່າມີກຳລັງກ້າມາກຂຶ້ນ ມີຄວາມພຽນພະຍາຍາມຂຶ້ນເປັນສອງເທົ່າສາມເທົ່າ ຈົນເຖິງຂຶ້ນຂັ້ນເປັນເອງ. ນັ້ນແຫຼະ ໂພຊຈົງເຈັດກໍບໍລິບູນ ມັກແປດກໍບໍລິບູນເອງ. ນັ້ນແຫຼະ ຈັ່ງວ່າໃຜຊິຮູ້ສັບສາຍແນວໃດກໍຊ່າງເຖາະ ກໍບໍ່ເປັນຫຍັງ. ຄົນທີ່ຮູ້ມາກກໍດີຢ່າງໜຶ່ງ ເພິ່ນອະທິບາຍໄດ້ມາກ ແຕ່ຖ້າເປັນຄວາມຮູ້ຈິງ ປະກອບກັນເລີຍກັບລາກສັບຕ່າງໆ ປະກອບກັນ ເອົາຄວາມຮູ້ສຶກຈິງ ເອົາຄວາມເປັນຈິງ ປະສົບການຈິງ ປະກອບກັນກັບລາກສັບທີ່ໄດ້ຍິນໄດ້ຟັງຈາກພຸດທະວັດຈະນະມາ ຄຳສອນພຸດທະເຈົ້າມາ ເຮົາກໍທຽບ ທຽບ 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 ທຽບກັບຄວາມຮູ້ສຶກເຮົາ ໃສ່ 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 ບໍ່ໜີກັນ ເປັນອັນດຽວກັນ. ນັ້ນແຫຼະ ແຕ່ວ່າພວກເຮົານີ້ອາດຈະບໍ່ມີເວລາໃນການສຶກສາລາກສັບຕ່າງໆ ສັບສາຕ່າງໆ ແຕ່ວ່າສຶກສາຄວາມຄິດເຈົ້າຂອງໂລດ ມັນບໍ່ໄປໃສ ມັນຢູ່ໃນນີ້. ເພິ່ນກໍສຶກສາຄວາມຄິດເພິ່ນນັ້ນແຫຼະ ເພິ່ນຈັ່ງບັນລຸທະລຸໄດ້. ເຮົາກໍຕ້ອງສຶກສາຄວາມຄິດເຮົາຄືກັນ. ສຶກສາຫຍັງ? ຮູ້ຈັກບໍ່? ສິກຂະຕິ ເຝົ້າສັງເກດ. ສຶກສານັ້ນຄືສັງເກດ ແຕ່ວ່າສຶກສານີ້ ສິກຂະຕິນີ້ ເອົາ ມຶງຊິໄປຍາມໃດ ກູຊິຈອບ ກູຊິຕີຫົວມຶງຢູ່ດຽວນີ້ ໄປແລ້ວເນາະ ດຶງປັບຂຶ້ນມາໂລດ ດຶງມາໃສ່ລົມເດີນະ. ສຶກສາຄືການເຝົ້າສັງເກດເດີ. ສິກຂະຕິ ພາສາບາລີວ່າ ຈົດຈ່ອເຝົ້າສັງເກດນະ. ອັນນັ້ນຈັ່ງວ່າພາສາຈອບເບິ່ງ ຈອບເບິ່ງມັນ ມັນຊິໄປໃສເນີ້ຍ ຈັ່ງຊັ້ນແຫຼະ ບໍ່ຕ້ອງໃຫ້ມັນໄປໃສ. ແມ່ນຕາເຮົາຊິເຫັນຢູ່ບາດນີ້ເດີ. ຖ້າຜູ້ໃດເລີ່ມຄວບຄຸມເປັນເດີ ເຖິງວ່າຕາເຮົາຈະເຫັນຢູ່ ຮູ້ເລື່ອງຢູ່ ໄດ້ກິ່ນຢູ່ ໄດ້ດົມຢູ່ ໄດ້ນັ້ນນີ້ ຄືເຮົາເຫັນເຂົາເຮັດອາຫານທວນໆຢູ່ນີ້ ເຮົາເຫັນຊື່ໆ ເຮົາບໍ່ຄິດ ນັ້ນແຫຼະ ມັນກໍດັບແບບນັ້ນແຫຼະ ເຂົ້າໃຈບໍ່ລະ? ແມ່ນຊິໝາກັດກັນງຸງງາງງຸງງາງຢູ່ ຫູເຮົາກໍໄດ້ຍິນ ຕາເຮົາກໍເຫັນ ຝຸ່ນກຸ້ມຂຶ້ນມາ ເຮົາກໍນັ້ນກໍເຫັນ ແມ່ນບໍ່? ແຕ່ວ່າໄມ່ຄິດ ໄມ່ນຶກ ໄມ່ປຸງ ໄມ່ແຕ່ງ ຄວາມຮູ້ສຶກຄືອາລົມນີ້ ພໍໃຈຫຼືໄມ່ພໍໃຈ ເກີດໄມ່ໄດ້ ພົບດັບ ນີ້ ເອົາໝ່ອງນີ້ໂລດ ເຂົ້າໃຈບໍ່ລະ? ປຽບທຽບຫຼາຍແບບແລ້ວລະ. ຄຳເວົ້າຄຳດ່າຄົນກໍຄືກັນ ຄຳດ່າກໍຊ່າງ ຄຳຍົກຍ້ອງສັນລະເສີນກໍຊ່າງ ຫາກເຮົາໄມ່ນຳມາຄິດ ສິ່ງທັງຫຼາຍເຫຼົ່ານັ້ນທຳອະໄລເຮົາໄມ່ໄດ້ ເຂົ້າໃຈບໍ່? ຖ້າຫາກເຮົານຳມາຄິດນັ້ນແຫຼະ ສິ່ງທັງຫຼາຍເຫຼົ່ານັ້ນ ທັງສັນລະເສີນ ແລະ ນິນທາ ນັ້ນແຫຼະ ເຮົາຕ່າງຫາກຈະນຳເຂົ້າມາທຳຮ້າຍຕົວເຮົາເອງ ເຂົ້າໃຈບໍ່ລະ? ນັ້ນແຫຼະ ເຂົາເຈົ້າລະແບບນັ້ນ ລະຄືບໍ່ນຳມາຄິດ ບໍ່ແມ່ນຄິດໄດ້ຄຳຕອບມັນເດ້. ນັ້ນແຫຼະ ເພິ່ນຈຶ່ງວ່າສິ້ນຄິດມັ້ງ ອະສັງຂະຕະມັ້ງ ໄມ່ຄິດນຶກປຸງແຕ່ງ ເຫັນບໍ່? ອະສັງຂະຕະ ອະ ແປວ່າໄມ່ ສັງຂານກໍຄືຄິດນັ້ນເອງ ໄມ່ຄິດນຶກປຸງແຕ່ງໃນສິ່ງທັງຫຼາຍທັງປວງ. ທຳນັ້ນຄືສິ່ງທັງຫຼາຍທັງປວງຕາມຄວາມເປັນຈິງ ຈຶ່ງຮຽກວ່າອະສັງຂະຕະທຳ ເຂົ້າໃຈບໍ່ລະບາດນີ້? ນັ້ນແຫຼະ ເອົາ ພໍ.